हेलो फ्रेंड्स, जय जगन्नाथ। वेलकम बैक टू एसएस एजुकेशन। या पूर्व तो आम पोषण और खाद्यर प्रकारभेद विषय में पढ़ी देछे। आज आम पढ़ा पोषण प्रकारभेद। ठीक अच्छे। पोषण हूँ दुई प्रकार, गोटे हूँ स्वभोजी पोषण और अन्यटी हूँ परभोजी पोषण। प्रथमे आम स्वभोजी पोषण पढ़ा। देख, स्वभोजी पोषण कौन? जो जीव मैंने निज खाद्य निजे प्रस्तुत करती से स्वभोजी कहुए। उदाहरण देदेव तुम, उद्भिद उद्भिद निज खाद्य निजे प्रस्तुत करुँच लिखा जाए। देख, पत्र हरित समस्त उद्भिद और नीलहरी शैवाल होती स्वभोजी। मुझे अंडरलाइन कर दूसरी, तुम मैंने तुम बही में अंडरलाइन कर दियो, जहाँफल परीक्षा समय तुमको पढ़ी जावाई सहज हम। यही समस्त जीव सूर्यालोकर आलोक शक्ति को उपयोग कर सबुज कणिकार उपस्थित अंगारकाम्ल और जल मध्य संयोग घटे श्वेतसार जातीय खाद्य प्रस्तुत करते। यही प्रक्रिया को आलोक श्लेषण एवं ए प्रकार पोषण को स्वभोजी पोषण। जो उद्भिद निज खाद्य निजे प्रस्तुत कर अंगारकाम्ल और जल मध्य संयोग घटे श्वेतसार जातीय खाद्य प्रस्तुत कर, तो से प्रक्रिया को आम आलोक श्लेषण प्रक्रिया बोली कहि परिबा और से प्रकार पोषण को स्वभोजी पोषण बोली कहि परिबा। नाइट्रेट प्रस्तुतकारी बैक्टेरिया, गंधक बैक्टेरिया पर केतेक रसायन श्लेषण बैक्टेरिया एक विशेष अजैव रासायनिक प्रक्रिया मिलुवा रासायनिक शक्ति को आहरण करते रसायन श्लेषण प्रक्रिया कहे। रसायन श्लेषण प्रक्रिया कौन? 2 मार्क तुम पड़ी थे, अंडरलाइन कर दो। रसायन श्लेषण प्रक्रिया कहे। देख, आमोनिया जो अम्लजान सहित प्रतिक्रिया कर उपस्थित नाइट्रिफाइंग बैक्टेरिया उपस्थित से तुम HNO2 और H2O प्लस एनर्जी निर्गत होते। हाइड्रोजन सल्फाइड ऑक्सीजन सहित सल्फर बैक्टेरिया सहित उपस्थित प्रतिक्रिया कर समय तुम जल सल्फर आउ एनर्जी निर्गत हो। ठीक अच्छे। एवं तो यहाँ तो आम स्वभोजी पोषण, निज खाद्य स्वभोजी पोषण, जो निज उद्भिद मान निज खाद्य निज प्रस्तुत करते। आम पढ़ा परभोजी पोषण। तो देख, परभोजी पोषण कौन? जो जीव माने निज खाद्य निजे प्रस्तुत कर न पारि पोषण पाई अन्य प्राणी बा उद्भिद उपरे निर्भर करती सेमानंको परभोजी कहा जाए। ठीक अच्छे। समस्त प्राणी, मलांग, निर्मली, राफ्लेसिया आदि परजीवी उद्भिद, कवक एवं अधिकांश बैक्टेरिया मध्य परभोजी श्रेणी अंतर्भुक्त। यही जीव मान पोषण प्रणाली को परभोजी पोषण कहा जाए। ठीक अच्छे। जी निज खाद्य निजे प्रस्तुत करें ना जो प्राणी ताको परभोजी कहा जाए। उदाहरण देदेव आ प्राणी मानकर पोषण प्रणाली को जीवन पोषण प्रणाली को परभोजी पोषण बोली कहा जाए। तो से परभोजी पोषण टी 4 प्रकार अटे। गोटे हूँ प्राणी सम पोषण। पढ़ा प्राणी सम पोषण कौन? परजीवी प्राणी को छाड़ी अन्य समस्त प्राणी यही प्रणाली अन्य उद्भिद व प्राणी को संपूर्ण अथवा आंशिक भाव में खाद्य रूपे ग्रहण करते। प्राणी व प्राणी सम पोषण। परिपाक पर सरलीकृत खाद्यर आत्मीकरण व अंतर्ग्रहण होता है। यह शरीर गठन और शरीर को कार्यक्षम रखिबारे सहायक होता है। परजीवी प्राणी को छाड़देव आ समस्त प्राणी यह प्राणी सम पोषण रे अंतर्भुक्त। आम पढ़ा मृतब जीव पोषण। प्राणी सम पोषण तो जानीगल। मृतब जीव पोषण देखा, जो परभोजी मृत, गलित, पचासढ़ा उद्भिद व प्राणी खाद्य संग्रह कर निजर पुष्टि साधन कर मृतबजीवी कहुए। कौन सी पचासढ़ा कि मृत, गलित, पचासढ़ा उद्भिद प्राणी मान निजर प्राणी मान निजर खाद्य जीव प्रस्तुत कर मृतबजीवी बोली कहबा। और से पोषण प्रणाली को मृतबजीव पोषण कहबा। जीव मैंने कठिन पदार्थ को खाद्य रूप ग्रहण करते ना। साधारणतः खाद्य ग्रहण बेले एमाने निज शरीर को पाचक रस क्षरण कर शरीर बाहर ही जटिल खाद्य को सरल खाद्य परिणत करनी। पर सरलीकृत खाद्य को शरीर मध्य शोषण कर शरीर गठन में विनियोग करते। छतु जातीय कवक, ईस्ट, बैक्टेरिया आदि जीव मान पोषण देखा जाए। यार मृतबजीवी उदाहरण देव, छतु जातीय कवक, ईस्ट, बैक्टेरिया। ठीक अच्छे। तापर देख, परजीवी पोषण। प्राणी सम पोषण जान लो, मृतबजीवी पोषण जान लो। एबे देखिबा हमें परजीवी पोषण।
ଯେଉଁ ଜୀବମାନେ ଅନ୍ୟ ଜୀବନ୍ତ ଉଦ୍ଭିଦ ବା ପ୍ରାଣୀଙ୍କ ଶରୀର ଭିତରେ ବା ବାହାରେ ରହି ସେମାନଙ୍କଠାରୁ ଖାଦ୍ୟ ସଂଗ୍ରହ କରି ନିଜର ପୁଷ୍ଟି ସାଧନ କରନ୍ତି ସେମାନଙ୍କୁ ପରଜୀବୀ କୁହାଯାଏ। ଅନ୍ୟ ପ୍ରାଣୀଙ୍କ ଶରୀରରେ ପ୍ରବେଶ କରି ସେମାନଙ୍କଠାରୁ ନିଜର ଖାଦ୍ୟ ସଂଗ୍ରହ କରିବା ବା ନିଜର ଖାଦ୍ୟ ତାଙ୍କ ଉପରେ ହିଁ ନିର୍ଭର ରହିବା ସେହି ପ୍ରକାର ପ୍ରାଣୀମାନଙ୍କୁ କହିବା ଆମେ ପରଜୀବୀ। ପର ଉପରେ ନିର୍ଭର ରହିଲେ ପରଜୀବୀ ମାନେ ଭୋଜଦାତା ଉଦ୍ଭିଦ ବା ପ୍ରାଣୀଙ୍କ ଠାରୁ ସଳୀକୃତ ଖାଦ୍ୟ ସିଧାସଳଖ ଗ୍ରହଣ କରି ନିଜର ପୁଷ୍ଟି ସାଧନ କରିଥାନ୍ତି, ତ ଏମାନଙ୍କୁ ପରଜୀବୀ ପୋଷଣ କୁହାଯାଏ। ଭୋଜଦାତାର ଆଶ୍ରୟରେ ରହି ପରଜୀବୀ ମାନେ ସାଧାରଣତଃ ତାହାର ଅନିଷ୍ଟ କରିଥାନ୍ତି। ତାହାଠାରେ ହିଁ ରହିବେ, ତାହାଠାରୁ ହିଁ ସବୁ କିଛି ଖାଦ୍ୟ ନିଜର ତିଆରି କରିବେ, କିନ୍ତୁ ଶେଷରେ ତାକୁ ହିଁ ସେମାନେ ତାର ହିଁ ସେମାନେ ଅନିଷ୍ଟ କରିବେ। ଯେମିତିକି ମଲାଙ୍ଗ, ନିର୍ମଳି, ରାଫଲେସିଆ ଆଦି ଉଦ୍ଭିଦ, ପ୍ଲାସ୍ମୋଡ଼ିୟମ, ଉକୁଣି, ଜୋକ, କେତେକ କୃମି ପରି ପ୍ରାଣୀ ପରଜୀବୀ ଅଟନ୍ତି। ଏଇଟା ହେଉଛି ପରଜୀବୀର ଉଦାହରଣ, ତମମାନେ ମଧ୍ୟ ଅଣ୍ଡରଲାଇନ୍ କରିଦିଅ। କେତେକ ଭୋଜଦାତାର ଶରୀର ଭିତରେ ଅନ୍ତଃ ପରଜୀବୀ ଭାବେ ପ୍ଲାସ୍ମୋଡ଼ିୟମ ଓ କେତେକ ଶରୀର ବାହାରେ ବାହ୍ୟ ପରଜୀବୀ ଭାବେ ଗୋଟେ ପ୍ଲାସ୍ମୋଡ଼ିୟମ ବା ଅନ୍ତଃ ପରଜୀବୀ ଯୋଉଟା କୁହାଯାଉଛି ତାର ଉଦାହରଣ ଅନ୍ତଃ ପରଜୀବୀ ମାନେ ପ୍ଲାସ୍ମୋଡ଼ିୟମର ଉଦାହରଣ ଦେବ, ଆଉ ବାହ୍ୟ ପରଜୀବୀ ଭାବେ ଉକୁଣି। ହେଲା, ତମର ପ୍ରଶ୍ନରେ ପଡ଼ିପାରେ ମଧ୍ୟ ନିମ୍ନୋକ୍ତ ମଧ୍ୟରୁ କେଉଁଟି ଅନ୍ତଃ ପରଜୀବୀ ଅଟେ? ପ୍ଲାସ୍ମୋଡ଼ିୟମ ମାରିବାରେ ଅଛି, ଆଉ ବାହ୍ୟ ପରଜୀବୀ ଭାବେ ଉକୁଣି ଯିବ। ତାପରେ ଆମେ ପଢ଼ିବା ସହଜୀବୀ ପୋଷଣ। ବେଳେବେଳେ ଦୁଇଟି ସମ୍ପୂର୍ଣ୍ଣ ଭିନ୍ନ ଜାତିର ପ୍ରାଣୀ ଅଥବା ଉଦ୍ଭିଦ ଓ ପ୍ରାଣୀ ବା ପ୍ରାଣୀ ଓ ଅଣୁଜୀବ ବା ଉଦ୍ଭିଦ ଓ ଅଣୁଜୀବ ଏକାଠି ବାସ କରୁଥିବା ଦେଖାଯାଏ, ଏମାନଙ୍କୁ ସହଜୀବିତା କୁହାଯାଏ। ଉଦ୍ଭିଦ ପ୍ରାଣୀ, ପ୍ରାଣୀ ଉଦ୍ଭିଦ, ଅଣୁଜୀବ ଉଦ୍ଭିଦ ଓ ଉଦ୍ଭିଦ ଓ ଅଣୁଜୀବ ଏମାନେ କେତେବେଳେ ଏକାଠି ବାସ କରୁଥିବାର କେତେବେଳେ ବେଳେବେଳେ ଦେଖାଯାଏ, ସେମାନଙ୍କୁ ସହଜୀବିତା କୁହାଯାଏ। ଏଥିରେ କେହି କାହାର କ୍ଷତି କରନ୍ତି ନାହିଁ, ବରଂ ସେମାନଙ୍କ ଭିତରେ ପୋଷଣର ଆଦାନ ପ୍ରଦାନ ମଧ୍ୟ ହୋଇଥାଏ, ଏହାକୁ ସହଜୀବୀ ପୋଷଣ କୁହାଯାଏ। ଉଦାହରଣ ସ୍ୱରୂପ ଆମ ଅନ୍ତନାଳୀରେ ସହଜୀବୀ ଭାବେ ଇସ୍ଚେରିଚିଆ କୋଲାଇ ରହିଥାଏ। ଆମ ଯେଉଁ ଅନ୍ତନାଳୀରେ ସେଠି ଇସ୍ଚେରିଚିଆ କୋଲାଇ ରହିଥାଏ, ଏଟା ସହଜୀବୀ ପୋଷଣର ଉଦାହରଣ ଦେବ ତମମାନେ। ନିଜ ଶରୀରର ଭିଟାମିନ୍ B12 ପ୍ରସ୍ତୁତ କରି ଆମକୁ ଯୋଗାଇଥାଏ। ଇସ୍ଚେରିଚିଆ କୋଲାଇ ଆମକୁ କ'ଣ ଦେଇଥାଏ? ଭିଟାମିନ୍ B12। ତାକୁ ଭିଟାମିନ୍ B12 କୁ ସାୟନୋକୋବାଲାମିନ୍ ମଧ୍ୟ କୁହାଯାଏ, ଆମକୁ ଯୋଗାଇଥାଏ। ତା ପରିବର୍ତ୍ତେ ଆମ ଅନ୍ତନାଳୀର ସରଳୀକୃତ ଖାଦ୍ୟ ଗ୍ରହଣ କରି ନିଜର ପ୍ରତିପାଳନ କରିଥାଏ। ଯବକ୍ଷାରଜାନ ବିବନ୍ଧନରେ ସହଜୀବୀ ବ୍ୟାକ୍ଟେରିଆର ଅବଦାନ ସହଜୀବିତାର ଅନ୍ୟ ଏକ ଉଦାହରଣ। ଯବକ୍ଷାରଜାନ ବିବନ୍ଧନ ଏଇଟା ମଧ୍ୟ ସହଜୀବିତାର ଆଉ ଗୋଟେ ଉଦାହରଣ। ଗୋଟେ ତ ଦେବ ଇସ୍ଚେରିଚିଆ କୋଲାଇ ଯେଉଁ ଆମ ଶରୀରରେ ପ୍ରବେଶ କରି ଆମକୁ ଭିଟାମିନ୍ B12 ଦେଉଛି, ଆଉ ଗୋଟେ ତମେ ଉଦାହରଣ ଦେଇପାରିବ ଯବକ୍ଷାରଜାନ ବିବନ୍ଧନ ସହଜୀବୀ ବ୍ୟାକ୍ଟେରିଆର ଅବଦାନ। ଠିକ ଅଛି। ତାପରେ ଖାଦ୍ୟ ଅଭ୍ୟାସକୁ ଆଧାର କରି ମୁଖ୍ୟତଃ 3 ପ୍ରକାର ପ୍ରାଣୀ ଅଛନ୍ତି। ଗୋଟେ ହେଉଛି ଶାକାହାରୀ, ମାଂସାହାରୀ, ସର୍ବାହାରୀ। ଶାକାହାରୀ କ'ଣ? ଯେ ଉଦ୍ଭିଦ ବା ଉଦ୍ଭିଦଜ ପଦାର୍ଥ ଭକ୍ଷଣ ଯେଉଁ ପ୍ରାଣୀ କରେ ତାକୁ ଆମେ ଶାକାହାରୀ କହିବା। ମାଂସାହାରୀ ଅନ୍ୟ ପ୍ରାଣୀ ବା ପ୍ରାଣୀଜ ପଦାର୍ଥକୁ ଭକ୍ଷଣ କରୁଥିବାଟାକୁ କହିବା ଆମେ ମାଂସାହାରୀ। ସର୍ବାହାରୀ ଖାଦ୍ୟରେ ବାଛ ବିଚାର ନକରି ଯାହା ଖାଦ୍ୟ ଉପଯୋଗୀ ତାହାର ଭକ୍ଷଣ କରୁଥିବା ପ୍ରାଣୀକୁ ଆମେ କହିବା ସର୍ବାହାରୀ। ଠିକ ଅଛି। ଯେ ଉଦ୍ଭିଦ ଖାଏ କେବଳ ଉଦ୍ଭିଦ ବା ଉଦ୍ଭିଦଜ ପଦାର୍ଥ ଉପରେ ନିର୍ଭର ରହିଲା ତାକୁ ଶାକାହାରୀ, ଆଉ ଯେ ପ୍ରାଣୀ ବା ପ୍ରାଣୀଜ ପଦାର୍ଥ ଉପରେ ନିର୍ଭର ରହିଲା ତାକୁ ମାଂସାହାରୀ। ଯିଏ ଖାଦ୍ୟରେ ବାଛ ବିଚାର ନକରି ଉଭୟ ଯାହା ବି ମିଳିବ ତାକୁ ଖାଇବା ତାକୁ ଆମେ କହିବା ସର୍ବାହାରୀ। ଏଇ ଥିଲା ତମର ପୋଷଣର ପ୍ରକାରଭେଦ। ଆଉ ଆଇ ହୋପ୍ ତମମାନେ ବୁଝିପାରିଥିବ। ଯଦି କିଛି ବି ଡାଉଟ୍ ଥିବ ନିହାତି ଭାବରେ କମେଣ୍ଟ ମାଧ୍ୟମରେ ଜଣାଇବ। ଆଉ ନୂଆ କରି ଆସିଥିଲେ ଚ୍ୟାନେଲକୁ ନିହାତି ଭାବରେ ସବସ୍କ୍ରାଇବ୍ କରିଦିଅନ୍ତୁ, ଆଉ ଭିଡ଼ିଓଟିକୁ ଲାଇକ୍ କରିଦିଅନ୍ତୁ। ଠିକ୍ ଅଛି, ଥ୍ୟାଙ୍କ ୟୁ। ୟା ପରେ ଆମେ ପଢ଼ିବା ଆଲୋକ ଶ୍ଳେଷଣ ପ୍ରକ୍ରିୟା ଆଉ ଅନ୍ଧକାର ପ୍ରକ୍ରିୟା। ଆଲୋକ ଶ୍ଳେଷଣ ପ୍ରକ୍ରିୟା କ'ଣ, ଆଲୋକ ପ୍ରକ୍ରିୟା କେତେ ପ୍ରକାରର, ଏଇସବୁ ବିଷୟରେ ଆମେ ପଢ଼ିବା। ଠିକ୍ ଅଛି।